ܡܢ ܡܚܙܝܬ ܨܘܪܬܐ، ܫܫܐ ܕܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ. ܫܠܡܐ ܘܚܘܒܐ ܘܐܝܩܪܐ ܩܒܠܘܢ ܡܢܝ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ، ܣܘܕܐ ܕܩܠܡܐ، حديث القلم. ܟܕ ܣܘܕܢ ܕܩܢܝܐ ܒܐܗܐ ܚܠܩܬܐ ܝܠܗ ܬܪܝ ܟܘܢܫ̈ܐ ܡܘܫܚܬܐ، مجموعتان شعريتان. ܗܝ ܩܕܡܝܬܐ ܝܠܗ ܒܠܫܢܢ ܝܡܝܐ ܚܠܝܐ ܕܣܘܪܬ، ܝܠܗ ܬܚܘܬ ܫܡܐ ܒܝܬ ܚܕܪܢ. ܚܫܒܢ ܐܢ ܡܬܪܓܡܢ ܠܗ ܠܥܪܒܝܐ ܒܗܘܝܐ سأدور أو سوف أدور. ܒܝܬ ܚܕܪܢ. ܦܝܫܐ ܝܠܗ ܢܦܩܬܐ ܐܗܐ ܟܘܢܫܐ ܡܘܫܚܬܐ ܒܫܢܬܐ 2021. ܘܣܗܡܐ ܬܪܝܢܐ ܐܘ ܣܪܢܐ ܬܪܝܢܐ ܕܐܗܐ ܚܠܩܬܐ ܝܠܗ ܟܘܢܫܐ ܡܘܫܚܬܐ ܒܠܫܢܐ ܥܪܒܝܐ، ܬܚܘܬ ܫܡܐ أمواج لاقتناص البياض. ܟܘܢܫܐ ܡܘܫܚܬܐ ܕܝܠܗ ܒܠܫܢܢ ܝܡܝܐ ܒܝܬ ܚܕܪܢ ܫܡܗ، ܘܟܘܢܫܐ ܡܘܫܚܬܐ ܕܝܠܗ ܒܠܫܢܐ ܥܪܒܝܐ أمواج لاقتناص البياض، ܒܚܙܝܐ ܝܘܢ ܕܫܡܝܗܝ ܠܐ ܝܠܗ ܟܝܢܝܐ، يعني الاسم غريب إلى حد ما. ܐܝܐ ܡܗܓܚ ܠܗ ܥܡ ܣܝܘܡܐ، مؤلف ܕܐܢܝ ܬܪܝ ܕܝܘܢ̈ܐ ܝܢ ܐܡܪܚ ܟܘܢܫ̈ܐ ܕܡܘܫܚܬܐ، ܗܘ ܕܝܠܗ ܐܪܚܐ ܚܒܝܒܐ ܕܐܗܐ ܚܠܩܬܐ، ܣܦܪܐ ܘܡܚܘܪܐ ܡܝܩܪܐ كريم إينا، ܕܝܠܗ ܡܢ ܐܪܫܟܝܬܐ ܕܡܪܕܘܬܐ ܣܘܪܝܝܬܐ ܒܓܕܝܕܐ ܚܒܝܒܬܐ ܓܘ ܕܫܬܐ ܕܢܝܢܘܐ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ، ܣܦܪܐ ܘܡܚܘܪܐ ܡܝܩܪܐ كريم إينا، ܓܘ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ. ܒܫܝܢܐ ܘܓܘܗ ܪܒܝ. ܪܒܐ ܒܫܝܢܐ ܪܒܝ ܡܝܩܪܐ. ܐܢܐ ܚܕ ܡܢܗܪܬܐ ܓܘܢܝܬܐ ܥܒܕ ܠܝ، ܚܕ ܡܢܕܝ عام، ܒܘܬ ܕܐܢܝ ܬܪܝ ܟܘܢܫ̈ܐ ܕܡܘܫܚܬܐ ܓܘ ܥܘܬܕܐ، ܓܘ مقدمة. ܐܢ ܫܩܠܚ ܠܗܘܢ ܚܕܟܡܐ ܒܕܝܠܝܬܐ، ܣܢܝܩܬܐ ܝܠܗ ܐܢܐ ܒܪܝ ܥܝܢܐ ܡܫܚܠܦܚ ܠܗܘܢ. ܐܗܐ ܟܘܢܫܐ ܡܘܫܚܬܐ ܩܕܡܝܐ، ܚܙܝܢ̈ܐ ܡܝܩܪ̈ܐ، ܝܠܗ ܐܝܟ ܒܚܙܝܐ ܝܬܘܢ ܡܢ، ܐܡܪܚ، ܓܘܫܡܐ ܡܨܥܝܐ، من الحجم المتوسط. ܦܝܫܐ ܝܠܗ ܦܪܝܣܐ ܒܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢ̈ܐ ܣܘܪܝܝܐ، ܓܘ ܘܙܝܪܘܬܐ ܕܡܪܕܘܬܐ ܘܐܡܢ̈ܐ ܒܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܫܢܬܐ 2021 ܐܝܟ ܕܐܡܝܪܝ. ܒܝܬ ܚܕܪܢ ܝܠܗ سأدور. ܫܡܐ ܕܟܬܒܐ ܣܝܘܡܐ، طبعة ܩܕܡܝܬܐ، رقم الإيداع كذا، ܐܝܬܠܢ ܥܘܬܕܐ، مقدمة، ܘܬܪܝ ܠܫܢ̈ܐ، ܣܘܪܬ ܘܥܪܒܝܐ، إهداء. ܩܪܢ إهداء. عادي. إليك يا بسمة النساء، ܝܥܢܝ ܟܠܦܬ ܕܡܝܩܪܘܬܘܟ. نعم. إليكم أولادي يا أزهار بستان حياتي وبهجتها، ܡܝܪܢܐ، ܦܠܝ، ܠܒܢ. ܠܘܒܢ. ܠܘܒܢ ܨܘܦܝ. نعم. ܐܠܗܐ ܢܛܪܗ. تسلم. ܘܒܚܒܫܐ ܝܠܗ ܚܕ ܡܢܝܢܐ ܡܢ ܡܘܫܚܬܐ، ܟܡܐ ܝܠܗ ܡܘܫܚܬܐ ܓܘ ܕܐܘܐ ܟܘܢܫܐ ܡܘܫܚܬܐ ܪܒܝ ܡܝܩܪܐ؟ تسلسل. ܚܕ ܡܢܝܢܐ، ܘܐܢܐ ܒܘܬ ܟܘܢܫܐ ܡܘܫܚܬܐ ܐܡܪܢ ܒܟܠ ܥܕܢܐ ܚܙܝܢ̈ܐ ܚܒܝܒ̈ܐ، ܠܐ ܝܠܗ ܡܢܝܢܐ ܕܛܪܦܐ، ليس بعدد الصفحات بقدر ما ܕܝܠܗ ܒܡܢܝܢܐ ܕܡܘܫܚܬܐ ܓܘ ܕܐܗܐ ܟܘܢܫܐ ܡܘܫܚܬܐ. ܗܘ ܬܪܝܢܐ ܝܠܗ ܠܫܢܐ ܥܪܒܝܐ، أمواج لاقتناص البياض، عنوان غريب، ܝܠܗ من الحجم ܡܨܚ ܐܡܪܚ أيضا المتوسط، مائل إلى الصغير، ܛܪܦܐ ܕܝܗ ܪܒܐ ܝܠܗ، ܗܢܘ ܕܝܢ بمعنى ܡܘܫܚܬܐ ܕܝܗ ܪܒܐ ܝܠܗ. منشورات ܝܠܗ ܕܚܘܝܕܐ ܓܘܢܝܐ ܕܣܦܪ̈ܐ ܘܟܬܒ̈ܐ ܒܥܝܪܩ، الاتحاد العام للأدباء والكتاب في العراق. ܗܪ ܗܕܟ ܓܘ ܫܘܪܝܐ ܫܡܐ ܘرقم الإيداع ܘܐܝܬܢ ܚܕ إهداء اعتيادي ܘܚܕ ܡܢܝܢܐ ܪܒܐ ܡܢ ܡܘܫܚܬܐ. ܐܝܐ ܝܗܘܐ ܚܕܐ ܓܠܚܬܐ، ܚܕ عرض عام ܓܘܢܝܐ، ܡܚܘܪܢ ܚܒܝܒܐ، ܒܬܪ ܗܕܟ ܒܥܒܪܚ ܓܘ ܕܝܠܝܬܐ، تفاصيل، ܐܦ ܒܘܬ ܫܡܐ، ܘܗܠܒܬ ܐܦ ܒܘܬ، ܝܥܢܝ غلاف ܐܢ ܐܝܬ ܚܕ رمز معين. ܐܝܢܐ ܗܘܝܬܐ ܝܠܗ ܟܝܢܝܬܐ ܓܘ ܕܐܗܐ ܚܘܪܙܐ، ܡܢ ܩܕܡ ܕܥܒܪܚ ܓܘ ܕܐܢܝ ܕܝܠܝܬܐ ܘܚܒܝܫܬܐ، ܒܬ ܛܠܒܚ ܡܢ ܐܪܚܢ ܡܝܩܪܐ ܐܦܢ ܗܘܐ إذاعة معروف ܓܘ ܡܨܥܕ ܥܡܢ، ܐܝܢܐ ܚܙܝܢ̈ܐ ܕܐܝܐ ܩܢܝܬܐ ܝܠܗ ܡܢ ܟܠ ܐܬܪ̈ܘܬܐ ܘܦܢܝܬ̈ܐ ܡܢ ܒܢܝ̈ ܥܡܢ. ܒܪܝܢܬܐ ܝܠܗ ܕܚܕܟܡܐ ܚܙܐ ܠܗ ܓܗܐ ܩܕܡܝܬܐ، ܒܪܝܢܬܐ ܝܠܗ ܕܚܕܟܡܐ ܠܐ ܝܠܗ ܗܘܝܬܐ ܦܪܣܬ ܕܝܕܥܝ ܠܗ ܣܦܪܐ ܡܚܘܪܐ كريم إينا، ܡܩܪܒ ܠܢ ܚܕܐ ܡܢܗܪܬܐ ܒܘܬ ܫܪܒܐ ܕܚܝܘܬܐ ܕܡܝܩܪܘܬܘܟ. بداية ܐܢܐ ܟܫܟܪܢܘܟ ܟܒܝܪܐ ܪܒܝ ܫܠܝܘܢ، ܘܡܘܓܗܢܘܟ تحية ܠܗܕܝ دعوة، ܘܟܫܟܪܢ مخرج تلفزيوني قناة العراقية السريانية أستاذ باسل. بالنسبة للتجربة ܕܝܕܝ السريانية والعربية، حقيقة، العربية ܡܩܝܡܝ سريانية. بعدين ܚܙܐ ܠܝ يعني كبيرة من شعراء ܩܪܝ ܒسرياني ومشاركات ܕܝܕܝ، مهرجانات آشوربانيبال ومهرجان الإبداع السرياني ومؤتمر أوجين منا وغيره يعني. فܐܡܝܪܝ لازم ܐܢܐ ܕܝܠܦܢ سرياني. فأول شي ܐܝܬ ܠܝ دورة سرياني. ܕܘܪܬܐ، ܗܐ. نعم. سيدنا بطرس موشي، بعد ܩܫܐ ܝܗܘܐ، ܟܡ ܥܒܕ ܗܘܐ ܠܢ دورة ܘܝܠܦ ܠܝ ܒسرياني غربي طبعا، ܡܥܪܒܝܐ، ܠܐ ܡܕܢܚܝܐ، ܐܝ. ܦܬ ܠܝ ܝܘܡܐ، ܐܬܐ ܠܝ ܝܘܡܐ، ܦܬ ܠܝ ܝܘܡܐ، بعدين ܡܦܟܪܝ أنه ܐܢܐ لازم ܕܩܪܢ ولازم ܕܟܬܒܢ حتى ܕحصلܝ ܠܝ يعني إلمام بألفاظ، إلمام بمعاني. فܐܡܝܪܝ لازم ܙܠܝ ܪܡܫܐ، لأنه ܡܚܟܝ ܗܘܐ جماعة ܫܡܫ̈ܐ ܒܝܢܬܢ، ܡܚܟܝ ܗܘܐ ܠܐ ܟܦܗܡܢ ܗܘܐ، فܟܡܢ ܐܝ ܡܠܐ ܒܐܡܪܐ. فܙܠܝ ܠܥܕܬܐ ܒܪܡܫܐ، ܟܬܒܢ ܓܒܐ ܕܐܝ شخص ܫܡܫܐ، ܓܒܐ ܕܐܝ ܟܡ ܒܩܪܢ سؤال، ܐܝ ܟܡ ܒܩܪܢ سؤال. يعني فترة معينة، ܝܪܚܐ ܬܪܝ ܬܠܬܐ تقريبا ܫܢܬܐ. فܩܘܝ ܠܝ ܒܘܫ ܩܪܢ، ܐܢܐ ܒܘܫ ܩܪܢ يعني ܦܢܩܝܬܐ ܘܒܘܫ ܩܪܢ ܫܚܝܡܐ، ܫܚܝܡܐ. ܩܘܝ ܠܝ بصراحة، يعني ܩܘܝ ܠܝ من ناحية اللغة السريانية المعرواية. وأيضا ܟܐ ܡܬذكرت يمكن ܐܝܬ مسؤولية جريدة بهرة، ܢܫܪܢ بجريدة بهرة وبسرياني ܟܡ ܫܕܪܢ قصايد، يعني ܟܢ ܡܫܕܪܐ ܫܡܝܪܡ ܘܟܢ ܡܫܕܪܐ قصايد ܚܝܠܐ. فܩܪܢ ܗܘܐ ܒܡܕܢܚܝܐ، يعني بجريدة. فܝܠܦ ܠܝ أيضا شرقي. ܕܐܗܐ ܒܘܫ ܩܪܢ شرقي، ܒܘܫ ܩܪܢ غربي يعني. ܘܦܝܫ ܠܝ إلمام، يعني معاني ܚܝܠܐ، يعني مستفيد ܠܝ، يعني ܡܫܡܫܐ، مستفيد ܠܝ أستاذ بنيامين حداد، ܐܠܗܐ ܡܚܣܝ ܠܗ، مستفيد ܠܝ أشخاص ܚܝܠܐ يعني. ܦܟܪܐ ܕܐܢܝ ܬܪܝ ܟܘܢܫ ܡܫܚܬܐ. ܪܒܝ ܡܝܩܪܐ، ܦܚܠܬ ܠܝ، يعني ܠܐ ܝܠܗ ܩܛܥܬܐ، ܠܐ ܝܠܗ مقاطعة، ܝܠܗ سؤال، حوار. نعم. ܓܘ ܕܐܝܐ ܡܢܗܪܬܐ ܒܣܡܬܐ ܕܡܘܩܪܒܐ ܠܘܟ، ܡܘܚܟܐ ܠܘܟ ܒܗܣ ܐܡܪܚ المبدأ، إنه ܐܢܐ ܩܡܘ ܟܬܒܢ ܒܣ ܒܠܫܢܐ ܥܪܒܝܐ، ܘܠܐ ܕܟܬܒܢ ܐܦ ܠܫܢܐ ܝܡܝܐ ܗܘ ܕܝܠܗ ܣܘܪܬ، ܘܡܘܚܙܐ ܠܘܟ ܕܐܟܝ ܝܠܦ ܠܘܟ. ܬܪܘܬ ܣܪܛܐ ܡܥܪܒܝܐ ܘܡܕܢܚܝܐ. ܐܝܢܐ ܠܐ ܡܘܚܟܐ ܠܘܟ ܒܘܬ ܚܕ ܢܘܩܙܐ معين ܐܢܐ ܕܗܢ ܒܩܪܢܘܟ ܠܗ، ܫܘܪܝܐ، البدايات. ܕܐܟܝ ܗܘܐ، ܐܝܡܐ، يعني ܒܐܝܡܐ مرحلة، ܒܐܝܡܐ ܫܢܬܐ، ܕܐܟܝ ܡܫܘܪܐ ܠܘܟ ܟܬܒܐ ܢܝܚܐ ܒܢܝܚܐ. ܐܝܡܢ ܡܫܘܪܐ ܠܘܟ ܟܬܒܐ ܘܐܝܡܢ ܡܫܘܪܐ ܠܘܟ ܦܪܣܐ. ܐܟܘ فرق بين إنه ܟܬܒܢ ܬܐ ܓܢܝ محاولات ܘܐܝܓܗ إنه أبدي أنشر ܓܘ صحف أو مجلات. ܚܕ ܡܢܗܪܬܐ ܒܘܬ ܕܐܘܐ ܢܘܩܙܐ. نعم، يعني باختصار ܟܐ ܒܬ. طبعا، يعني ܐܢܐ ܫܡܝ كريم بولس داود. اللقب الشعري كريم إينا. مواليد 61، مدرس متقاعد قسم جغرافيا. عضو اتحاد الأدباء والكتاب في العراق، عضو اتحاد الأدباء والكتاب السريان، وعضو اتحاد، أيضا اتحاد أدباء نينوى، ونقابة الصحفية كردستان، وأيضا عضو نقابة المدرسين، يعني المعلمين في كردستان وفي العراق. بالنسبة للبدايات ܕܝܕܝ، يعني ܐܢܐ ܟܬܒܢ ܟܕ ܟܠ ܐܢܫܐ ܕܟܒܕܐ أول مرة بخواطر، ܟܒܕܐ بمقالات، ܟܒܕܐ بشغلات، بعدين قصة قصة. فܐܝܬ ܗܘܐ مدرسين اللغة العربية، مدرسي ܗܘܐ ܠܝ، ܡܚܙܢ ܗܘܐ ܠܗܢ كتابات ܕܝܕܝ. ܟܡܝ ܗܘܐ ܠܝ يعني قصة قصة ܟܐ ܛܘܪ ܓܢܘܟ. فأستاذ عبد العظيم ܡܘܓܗܢ تحية، ܐܢܝ ܝܠܗ ܒܚܝܐ ܘܐܢܝ ܝܠܗ ܢܝܚܐ، ܐܠܗܐ ܡܚܣܝ ܠܗ. أستاذ بشير ܐܠܗܐ ܡܚܣܝ ܠܗ، أستاذ ܥܡܘ ܐܠܝܣ ܐܠܗܐ ܡܚܣܝ ܠܗ. يعني ܚܝܠܐ ܢܨܚܝ ܗܘܐ ܠܝ ܘܟܐ ܗܘܐ ܠܝ يعني معلومات عن الكتابة. ܠܐ ܓܙ ܠܝ عن ܐܢܐ ܡܢܕܝ. وأيضا ܙܝܠ ܠܝ ܩܪܝ ܠܝ تاريخ الأدب العربي لحنا الفاخوري. ܩܪܝ ܠܝ أوزان فن التقطيع الشعري عند الدكتور صفاء خلوصي. فحصلي ܠܝ ܦܕ ملكة أنه ܟܕ ܐܗܝܬ أنه الأديب أو المتأدب ܐܠܐ ܟܐ ܥܒܕ ܩܪܐ لشعراء، يعني أعداد كبيرة من الشعراء، يعني مثلا المتنبي، خمريات أبي نؤاس، زهديات، كذلك الصوفيات إلى آخره. بهذه حالة إنسان ܟܐ حصل ܠܗ الإلمام، ܟܐ حصل ܠܗ ܚܕ، ܝܒܝ ܚܕ خيال أو ܚܕ غذاء ܟܐ حصل ܠܗ، أو شعر ܡܝܠܗ غذاء ܝܠܗ. ܟܡ غاذا ܕܐ روح. فܐܢܐ معتبر شعر ܡܝܠܗ ܐܗܘ كعربة. عربة أو ܐܝܒܢ ܕܡܟ عربانة أو مركبة نارية. ܐܕܝ مركبة نارية ܡܝܠܗ ܐܝܒܢ ܕܡܟ، ܓܪܫܝ ܠܗ ܬܪܝ ܣܘܣܘܬ̈ܐ ܡܛܘܗܡܐ، ܚܝܠܢܐ. ܐܢܝ ܣܘܣܘܬ̈ܐ ܕܓܪܫܝ ܐܝ عربة، ܐܗܝ ܡܝܠܗ شعر ܝܠܗ. لكن ܐܝ ܕܝܠܗ ܬܝܒܐ ܒܐܝ عربة ܡܢܝ ܝܠܗ؟ شاعر ܝܠܗ. فܐܝ شاعر ܟܡ واجه ܐܝ عربة ܕܘܟܐ ܕܟܐ ܙܠܐ. يعني سواء مثلا ܗܘܐ ܡܚܘܪܐ ܬܝܒܐ بطيارة أو ܬܝܒܐ بقطار أو ܬܝܒܐ بسفينة أو ܟܠܗ ܒܪܚܫܐ، من ܕܐܬܝܐ ܠܗ فكرة، من ܕܐܬܝܐ ܠܗ فكرة ܟܬܒ ܠܗ. ܝܥܢܝ ܡܐܬܝܢܘܟ مثال بسيط، كمثال ܛܘܦܣܐ. مثال، أنا بالكلية العسكرية الأولى، أنا بعرف مهذب إنه. ܚܕ ܝܘܡܐ ܡܢ ܡܬܐ أنا ܟܢ ܡܦܟܘܪܐ ܒܚܕ مقطع شعري. ܟܕ شعر من ܕܟ ܡܦܟܪ، يعني فاقد حواليه، يعني لا منتبه يضعف الاتصال بالمحيط. نعم. ܐܡܪ السرية محكي ܡܢܝ ܠܐ ܟܡ ܓܘܒܢܝ. ܐܡܪ السرية يعني ضابط ܪܒܐ ܝܠܗ. أكيد طبعا. ܠܐ ܟܡ ܓܘܒܢܝ. ܦܒܗܘ ܝܘܡܐ ܟܡ ܙܕܝ ܠܝ ܒسجن، ܩܝܠܢ، لأنه أنا فكري مقطع قصيدة ܝܗܘܐ. قصيدة. وأنا يعني ܩܪܢ ܗܘܐ كلية عسكرية الأولى، ܐܝܬ ܗܘܐ كتب عملاقة. بصراحة ܟܬܒܢ ܗܘܐ، ܟܫܩܠܢ ܗܘܐ ܟܬܒܐ، ܛܘܐ ܬܡܐ ܒكلية، ܟܫܩܠܢ ܗܘܐ ܟܬܒܐ ܒܬܪ ܟܬܒܐ، ܟܬܒܐ ܒܬܪ، ܩܪܢ ܗܘܐ ܚܝܠܐ. ܦ ܠܕܟ ܡܐ ܡܢܝ، ܒܬܪ، بالنسبة يعني، أو، يعني، عربية أو سريانية توأم ܝܢܐ ܟܘܝ، يعني، أخوات ܝܢܐ، من الآرامية، توأم ܝܢܐ، ܬܪܘ اثنين، يعني، ܟܡܐ ܚܢ صنوان. ܠܫܢܐ ܫܡܝܐ. نعم. سامية. ܦ بالنسبة للسريانية، ܒܕܝܠܗ مرحلة ܕܝܕܝ، يعني، مطويرة، ܦܡܦܟܝܪܐ إنه، طبعا، يعني، ܟܬܒܐ. ܡܫܩܠܐ ܙܒܢܢܝܐ، مراحل زمنية، نهاية السبعينات، بداية الثمانينات، 90. بالنسبة للسريانية، بآخر التسعينات. عربية؟ عربية ܒܕܝܠܗ ܒ80. ثمانينات، ثم سريانية، ܦܪܣܐ ܕشعر ܒܕܝܠܗ ܒ82، يعني 82. 1982، أنا ܢܫܝܪܝ أول قصيدة، قصيدة الغربة، في مجلة الفكر المسيحي. ܐܘܐ نشر ܟܡ ܥܒܕ ܠܝ ܚܕ دفع، يعني دفع قوي جدا. يعني انطلاقة جيدة. ܐܝ انطلاقة، يعني ܟܡ شجع ܠܝ إنه ܚܙܐ ܠܝ ܚܕ ܡܢܕܝ ܚܠܘܝܐ، لأنه أنا ܫܡܝ بجريدة وصورتي وكذا، ܦܒܕܝ ܠܝ، مقتحم ܠܝ، ܚܙܐ ܠܝ جريدة الحدباء موصل ܢܫܝܪܝ، ܘܟܐ ܝܗܒܐ ܠܗ مبلغ ܒܓܘܗ. جمهورية، العراق، القادسية، ܟܠܝܗܝ ܐܢܝ جرايد، ܠܐ ܫܒܩ ܠܝ جريدة، ܕܐ ܚܙܬ سيرة ذاتية، ܟܠܝܗܝ مجلة، حتى ܐܝܬ ܠܝ، يعني، مجلة الصدى العربية، بخليج، يعني، ܗܕܝ ܡܫܪܩܐ ܝܠܗ، ܡܫܘܪܟ ܗܘܐ ܠܝ قصيدة ܒܛܠܐ أولى، ܟܡ ܡܬܐ ܠܝ ساعة ذهبية مطلية بالذهب، يعني، ܟܡ ܫܕܪܝ ܠܝ ܠبريد، يعني، ܦܚܝܠܐ، يعني، جوائز ܐܢܐ ܟܢ ܡܚܨܠܐ بصراحة. بالنسبة للشعر، ܕܘܟ ܡܐ ܡܢܝܘܟ، هذا، يعني، ܗܕܝ مرحلة ܕܒܕܝ ܠܝ ܒܓܘܗ، ܒܕܝ ܠܝ ܟܡ ܩܕܡܢ ܘܟܡ ܛܘܪܢ، ܩܕܡܝܬܐ ܒوزن ܠܐ ܝܢ ܗܘܐ قوي ܚܝܠ، ܕܐܗܐ ܠܐ. ܕܐܗܐ ܒܐܡܪܢܘܟ ܟܠ وزن مقاطع ܕܝܗ، بالنسبة للسرياني وبالنسبة للعربي. يعني، كذا. ܦܒܕܝ ܠܝ ܒܟܬܒܐ ܒوزن، بالسرياني، وحتى ܟܡ ܠܚܢ قصايد ܕܝܕܝ أيضا. وبالنسبة للعربي، ܟܬܒܢ نثر ܘܟܬܒܢ عمودي ܘܟܬܒܢ شعر التفعيلة، يعني، دكتور ܒܓܘܗ بدر الشكي سياب ونازك ملايكة وعبد الوهاب البياتي وغيره من الشعراء الآخرين. ܘܗܕܟ ܒܕܝ ܠܗ ܗܕܝ مرحلة، ܘܒܕܝ ܠܝ ܢܫܪܢ، ܦܪܣܢ قصايد ܕܝܕܝ بكتب، ܐܢܝ ܟܘܢܫ ܡܫܚܬܐ. ܐܝܬ ܠܝ أول مجموعة شعرية ܕܟܬܒ ܠܝ ܒܓܘ عربي، ܐܗܐ ܝܠܗ زهرة لا تهوى برد الشتاء، ضمن سلسلة نون، في 16 في نينوى. هذه سلسلة، يعني، حلقة ܝܠܗ، ܗܢ ܝܠܗ مشجع ܠܗ ܕ شعراء ܘܛܒܥ ܠܗܢ. بعدين نفس ܫܢܬܐ 1996، نفس ܕܗܕܝ ܫܢܬܐ، 1996، ܝܒܘ ܚܕܡܬ، ܥܒܕܬ ܬܪܬܝ ܟܘܢܫ ܡܫܚܬܐ. زهرة لا تهوى برد الشتاء وصورة فوتوغرافية. ܪܒܐ ܨܦܝܝ. ܗܕܝ ܪܒܝ ܐܦ ܐܢܐ ܗܪ ܒܗܙܕܢܐ ܝܘܢ ܡܛܝܠܗ ܬܚܡܢܬܐ ܒܘܬ ܫܘܪܝܐ ܘܒܘܬ ܡܙܠܬܐ ܕܡܝܩܪܘܬܘܟ ܗܕܝܐ. ܐܚܢܢ ܐܦܢ إنه صرنا محور ܕܐܗܐ ܚܠܩܬܐ ܡܢ ܣܘܕܐ ܕܩܢܝܐ ܝܠܗ ܐܢܐ ܬܪܝ ܟܘܢܫ̈ܐ ܕܡܘܫܚܬܐ ܒܬ ܚܕܪܢ ܒܠܫܢܢ ܣܘܪܬ ܘأمواج لاقتناص البياض. ܐܝܢܐ ܐܢܐ ܒܚܙܝܐ ܝܘܢ ܡܝܩܪܘܬܘܟ ܕܡܘܬܝܐ ܡܢܘܟ ܚܕ ܡܢܝܢܐ ܐܚܪܢܐ ܡܢ ܦܩܝܬܐ. ܡܛܐ ܡܫܦܪ، ܝܥܢܝ، ܚܕ ܡܢܗܪܬܐ ܒܘܬ ܕܝܗ، ܚܕ شرح ܐܢܐ ܡܚܟܢܘܟ ܝܐ ܪܒܝ، ܝܥܢܝ ܐܘܐ ܒܬ ܚܕܪܢ ܝܠܗ ܡܢ محاور ܕܐܝܐ ܚܠܩܬܐ، ܒܥܝܢ ܐܢܐ ܐܚܪܢܐ، ܣܒܒ ܐܘܐ ܒܐܬܚ ܠܗ لاحقا. ܩܡ ܒܐܢܐ ܐܚܪܢܐ، ܕܐ ܡܚܟܢܘܟ ܥܢ ܐܢܝ غير. ܐܢܐ ܡܘܕܝ ܝܠܗ، ܝܥܢܝ، ܚܕ فكرة ܟܪܝܬܐ ܩܕ ܚܪܬܐ ܐܬܚ ܠܗ ܢܬܪܬ ܝܠܗ محور الحلقة. ܐܢܐ ܟܡ ܐܡܪܢܘܟ ܪܒܝ، ܟܡ ܐܡܪܢܘܟ زهرة لا تهوى برد الشتاء، ܐܝ أول مجموعة ܝܠܗ. ܡܒܝܘܢܐ ܗܕܟܐ تصميم. هذه يعني حتى هذه مجموعة بصراحة كذا ܒܗܘ وقت ܦܪܐ ܠܝܬ ܗܘܐ وكذا، حتى ܡܢ ܚܪܓ ܠܝ، يعني حتى ܡܙܒܢܝ خاصة ܕܗܘܐ ܕعائلتي، ܗܠ ܕܟܡ طبعا ܐܝ. يعني هذه غلاف يعني بسيط ܝܠܗ، ܐܚܘܢܝ فنان ܝܠܗ ܟܡ ܥܒܕ ܠܝ ܗܕܐ غلاف. ܫܠܡܢ ܘܐܝܩܪܢ ܛܠܗ، ܫܡܐ ܕܝܗ مثلا. ܒܗܢܡ. ܒܗܢܡ، ܪܒܐ ܨܦܝܝ. هذه مجموعة، يعني قصائد ܕܝܗ، ܐܝܒܗ رسوم، يعني كل قصيدة ܐܝܒܗ رسم. رسوم تعبيرية. ܟܐ رسم تعبيري ܕقصيدة. قصيدة، ܡܐ ܕܟܐ ܒܓܘܗ. ܐܕܝ ܩܕܡܝܬܐ. ܐܬܝܬܐ ܐܕܝ صورة فوتوغرافية. بصراحة ܐܕܝ صورة ܕܝܠܗ ܐܢܐ ܝܘܡ ܕܝܢܐ ܒجامعة، يعني شبه جون ترافولتا، ܐܝܒܗ ܫܘܢܩܐ ܥܠܝܡܐ، يعني، ما شاء الله. ܦܐ ܐܕܝ، ܐܢܝ قصايد ܐܝܒܗ ܚܕܡܬ، يعني، ܐܦܢ نوع من الحداثة، يعني الرمز، الومضة. قصايد ܙܥܘܪ̈ܐ ܝܢܐ. وغلاف ܕܝܗ بسيط ܝܠܗ، يعني صورته ملون ܘܟܡ ܕܪܚ ܠܗ. بعدين ܟܐ ܐܬܝܐ مظلة الخطائين. ܐܕܝ مظلة الخطائين، ܐܕܝ مجموعة مشتركة ܝܠܗ بيني وبين الشاعر رمزي هرمز ياكو، موجه ܠܗ تحية، ܐܗܘ ܕܗܐ ܒܐستراليا. هذا رسم طبعا، عفوا، هذا رسم ܟܡ مستخدم، يعني ܟܡ مراسم ܠܗ فنان، ܐܢܫܐ ܛܒܝܥܐ، ܘܐܢܝ قصايد، يعني، ܟܠ شاعر ܐܝܬܠܗ قصايد ܕܝܗ ܘܟܢܐ ܡܪܬܒܐ ܒܐܕܝ مجموعة. مجموعة ܐܚܪܬܐ ܐܝܬܠܢ ما ذنبي أنا. ܐܕܝ مجموعة حقيقة، يعني، عربي سرياني أو سرياني عربي. يعني، ܐܢ ܩܪܬ قصيدة بسرياني ومقابلها بعربي، فهمت، ܒܝܕ ܗܪ ܐܝ ܡܫܘܚܬܐ ܡܬܘܪܓܡܬܐ ܝܥܢܝ؟ ܐܝ نعم، مترجمة، نعم. يعني، ܗܣ ܡܚܙܢܘܟ ܚܕ مقطع مثلا ܡܢܗ ܚܘܪ، ܐܟܐ قصيدة ܘܐܟܐ بعربي، ܐܟܐ قصيدة. غلاف ܕܐܕܝ مجموعة، طبعا قصايد ܟܡܐ ܝܢܐ ܕܐ أستاذ ثابت ميخائيل، فنان ܪܒܐ ܐܡܢܐ. ܩܪܝ ܠܗ ܐܕܝ مجموعة. ܩܪܐ ܠܗ وعلى ضوءها، ܥܒܕ ܠܗ ܐܕܐ ܓܠܘܦܐ نحات. طبعا لوحة ܕܝܗ يعني جعل ܠܗ منحوتة يعني بصراحة. أكيد، أكيد. ܫܠܡܐ ܘܐܝܩܪܐ ܛܠܗ ܪܒܝ ثابت. موجه ܠܗ تحية ܕܐ ܪܒܝ ثابت. ܐܕܝ ܐܚܪܬܐ مجموعة قصصية ܝܠܗ. طبعا بالإضافة إلى الشعر سرياني وعربي، ܐܢܐ ܟܬܒܢ قصة ܘܕܐܗܐ، ܘܐܝܬܠܝ أيضا ܟܬܒܢ نقد ܕܐ قراءة شعرية ܕܐ شعراء. وبالإضافة إلى ذلك ܕܐ ܐܝܬܠܝ تجربة أنه ܟܢ ܟܬܒܢ روايات، يعني ܕܐ ܐܝܬܠܝ ثلاث روايات جاهزة، بس بعدي ܟܐ ܡܫܠܡ ܓܘ. إن شاء الله. ܐܕܝ مجموعة قصصية، الغليون. ܐܕܝ غليون فد شيء جامد، يعني ܡܢܕܝ ܓܡܝܕܐ، ܘܟܡ ܥܒܕܢ، ܢܦܚ ܠܝ ܒܓܘܗ ܚܕ ܪܘܚܐ ܕܡܚܪܟ. غليون، pipe. ܐܝ غليون، ܐܝ غليون، ܟܡ ܫܒܩܢ ܕܡܚܪܟ ܘܕܥܪܩ ܘܫܬܐܪ ܘܢܚܬ، وبعدين بالأخير ܒܫܩܠ ܠܗ ܚܕ ܓܘܪܐ تاجر ܘܢܕܦ ܠܗ، ܡܪܬܒ ܠܗ ܘܒܕܥܪܕ ܠܗ متحف حتى ܕܡܙܒܢ ܠܗ. يعني ܐܝܐ ܝܠܗ ܬܘܢܝܬܐ. ܐܝ، بس ܡܝܠܗ، يعني ܐܕܝ ܟܠܗ ܐܝ ܡܢܕܝ ܡܝܠܗ عن الأمان. أنه بالأخير ܒܬܚܙܐ ܐܝ غليون أمان، أنه ܡܢܕܝ إرث ܝܠܗ، ܕܚܙܐ ܠܗ ܚܕ ܐܢܫܐ ܕمحتفظ ܒܓܘܗ. بالنسبة ܠܐܝ ܐܕܐ ܟܬܒܐ قراءات نقدية. ܐܢܝ مجاميع شعرية شعراء، ܐܢܐ ܟܡ ܒܩܪ ܗܘܐ ܠܝ ܒܘܩܬܐ ܥܒܕ ܗܘܐ لقاء ܡܢܝ أستاذ مروان ياسين. كان كذا قناة عشتار، نعم. ܟܡ ܒܩܪ ܗܘܐ ܠܝ سؤال، ܟܡ ܐܡܪ يعني ܐܝܬ شاعر يعني، ܡܝܠܗ ܡܢܕܝ ܟܡ دافع ܠܘܟ، ܟܬܒܬ عن تجارب الآخرين. ܐܝ. ܦܐ ܟܡ ܐܡܪܢ يعني ܐܢܐ كشاعر ܘܐܢܐ ܟܝܘܢ غذاء ܕܐ قصص، يعني ܚܕ ܡܢ ܕܟܬܒ قصة، ܩܪܐ شعر حتى ܕܫܩܠ غذاء ܕܐ قصص ܕܝܗ، يعني ألفاظ، معاني. ܦܐ ܐܕܝ قراءات نقدية ܟܠ ܚܕ ܟܬܒ ܠܗ عن تجربة ܕܝܗ، يعني ܟܠ ܚܕ، ܐܟܐ ܚܙܬ رسم مجموعة ܕܝܗ، وأيضا ܡܐ ܕܝܢ ܟܬܝܒܐ نقد ܐܠܗ. يعني ܐܢܐ، ܐܢܫܐ ܟܪܐ ܠܗ، ܡܐ ܟܪܐ ܠܗ، ܟܪܐ ܠܗ ܡܬܘܢܝܬܐ، ܡܐ ܡܚܟܐ، يعني شو قصيدة، مثلا ܐܕܝ عشر قطرات من دمع الشمس لشاعر المرحوم زهير بهنام بردى، ܟܢ ܟܬܝܒܐ ܐܠܗ نقد. وشعراء من موصل وشعراء من بغداد وشعراء من بغديدة، يعني متنوع ܝܠܗ. ܐܕܐ ܟܬܒܐ مجموعة شعرية رحيق الطفولة. يعني قصائد، ܐܝܒܗ قصائد، رسم بسيط ܝܠܗ طبعا، قصائد يعني موزونة. ܒܕܝ ܠܝ بوزن يعني ܐܟܐ هجوم يعني. ܦܐ ܒܕܝ ܠܝ ܟܬܒܢ الشعر الموزون. بعدين ܟܬܒ ܠܝ، ܦܝܫ ܠܝ ܐܢܐ وزميلي الشاعر رمزي هرمز ياكو، ܡܠܬܩܐ ܚܕ ܘܟܬܒܐ ܚܕ ܘܟܫܬܐ ܚܕ ܘܟܝܕ ܬܐܝܕ، شاعر يعني ܕܚܟܘ. ܦܐ مؤلف ܠܢ مسرحية ܐܢܐ ܘܗܘ. لعبة الأموات. ܐܝ مسرحية فز ܠܗ بالجائزة الأولى في موقع عنكاوا كوم. جائزة سرقون بولس. دورة، عفوا، سرقون بولس. ܐܕܝ مسرحية ܡܐ ܝܠܗ فكرتها؟ ܐܪܒܥܐ ܐܢܫ̈ܐ، ܐܢܝ ܐܪܒܥܐ ܐܢܫ̈ܐ ܟܢܐ ܥܝܫܐ ܒܚܕ دهليز معين، ممر. ܟܐ ܒܥܝ ܦܠܛܝ ܠܐ ܦܠܛܝ. ܡܐ ܥܒܕܝ؟ يعني ܡܦܬܟܪܝ ܚܕ عدة لعب حتى ܕܐܦܢ ܦܠܛܝ ܡܢ ܕܐܝ مأزق. لعبة الشموع، لعبة الأفعى، إلى آخره. ܟܐ ܐܬܐ ܠܗܢ أصوات، ܟܬܒ ܠܗܢ مجنون، ܡܙܕܥܗܢ، وإلى آخره، إلى أن حصل، يعني ܟܣܩ ܐܝ تصاعد، صراع، إلى أن ܟܬܒ صرخة طفل، ܘܬܡܐ ܟܒܕܝܐ حياة جديدة. هذه بالنسبة للمسرحية. ܐܢܐ ܟܬܒ̈ܐ ܒܪܝܢܬܐ ܝܠܗ ܓܘ ܚܕܟܡܐ ܚܠܩܝ̈ܬܐ ܐܬܝܢ̈ܐ ممكن ܗܘܝ ܨܢ. ܐܕܝܘܡ ܝܘܡܐ ܕܝܪܐ ܚܕܝܐ، ܒܬܪ ܕܥܒܕ ܠܘܟ ܐܝܐ ܓܠܚܬܐ، عرض ܩܐ ܕܐܢܝ ܟܬܒ̈ܐ، ܪܒܝ، أثناء ما ܕܝܬ ܗܘܐ ܡܚܟܘܝܐ، ܝܥܢܝ ܦܠܛ ܠܗܘܢ ܘܒܬ ܦܠܛܝ ܚܕܟܡܐ ܨܘܪ̈ܝܬܐ، ܚܙܝܢ̈ܐ ܩܡ ܚܙܝ ܠܗܘܢ على ܡܚܙܝ ܨܘܪܬܐ على الشاشة ܩܐ ܕܐܢܝ إصدارات، ܩܐ مشاركات ܕܝܘܟ، ܩܐ قراءات ܕܝܘܟ، ܩܕ ܡܢ ܕܐܟܝ ܠܨܘܪܐ بألف كلمة. ܘܗܕܝܐ ܒܕܝܪܚ ܡܢܕܪܫ ܚܕܐ ܓܗܐ ܐܚܪܬܐ ܩܕܡ ܦܠܛܚ ܠܚܕ فاصل، ܠܨܪܢܐ محور ܕܚܠܩܬܐ ܕܐܕܝܘܡ. ܐܢ ܡܫܪܚ ܒܐܘܐ ܕܝܘܢ ܐܘ ܟܘܢܫ ܡܘܫܚܬܐ ܒܬ ܚܕܪܢ، كريم ܝܢܐ، ܩܕܡܝܬܐ ܡܘܪܝ ܚܕ ܡܢܕܝ ܟܪܝܐ ܒܘܬ ܕܝܗ، ܩܕܡ ܦܠܛܚ فاصل ܚܪܬܐ ܒܕܝܪܚ لتفاصيل ܕܝܠܝܬܐ. ܝܥܢܝ ܟܡܐ ܫܩܠ ܠܗ ܥܕܢܐ ܗܠ ܓܗܐ ܕܩܕܡ ܦܠܛܬ ܠܗ، ܡܘܕܝ ܫܢܬܐ ܝܠܗ ܦܠܝܛܐ ܘܠܐ ܫܢܬܐ ܐܡܝܪܐ ܠܝ 2021. مراحل، ܝܥܢܝ ܚܕ فترة ܫܩܝܠܐ ܝܠܗ ܡܘܫܚܬܐ ܟܬܒܬ ܗܘܐ ܠܗ ܦܪܝܫܐܝܬ ܩܐ ܕܐܘܐ ܟܘܢܫ ܡܘܫܚܬܐ، ܝܢ ܐܢܬ ܟܬܒܬ ܗܘܐ ܒܬܪ ܗܕܟ ܡܓܡܥܬ ܠܗܘܢ؟ ܕܐܟܝ ܗܘܐ، ܝܥܢܝ ܚܕܟܡܐ حيثيات ܕإصدار ܕܐܘܐ ܟܘܢܫ ܡܘܫܚܬܐ. ܚܙܝ ܪܒܝ، ܐܘ بالنسبة للحيثيات، يعني العوامل والأسباب، ܕطبع ܕܐܕܝ، يعني مجموعة ܐܘ ܟܘܢܫ ܡܫܚܬܐ، ܐܝ ܒܝܕ ܡܢܘܟ، ܝܥܢܝ ܐܚܢܝ ܟܕ ܐܚܢܝ يعني غربي معتمدة يعني المعرواية. ܒܣ ܐܢܐ ܟܡܘܕܢ، يعني ܡܕܢܚܝܐ. ܝܐ ܡܕܢܚܝܐ. لأنه حاصل ܦܪܣܚ ܒܘܫ ܚܝܠܐ، بصراحة. ܘܐܝܬܢ إقبال يعني ܠܐܝ ܡܢܕܝ ܟܕ ܬܐܝܬ. فܐܢܝ ܡܫܘܚܝ̈ܬܐ ܕܝܢ ܟܬܝܒܐ، ܟܡ ܓܡܥܢ ܗܢ يعني ܠ4 5 سنوات تقريبا. وقسم موزون ܝܢܐ وقسم نثرية. يعني قسم موزونة ܒܨܠܚܝ كأغاني. يعني ܒܣ ܡܠܚܢܬܢ ܘܙܡܪܝܬܐ. وبعدين ܒܬ ܚܙ ܒܬ ܩܪܢܘܟ ܡܠܚܢܢܘܟ ܝܠܗ، ܡܬ ܩܪܢܐ، ܚܕ ܒܝܬܐ ܡܠܚܢܢܐ ܛܠܘܟ حتى ܕܚܙܬ ܕܐܟܝ ܝܢܐ. ܝܥܢܝ ܩܪܬ ܠܗ ܒلحن؟ ܐܝ، ܐܝ. ܩܠܘܟ ܒܣܝܡܐ ܝܠܗ. ܐܝ، ܒܣܝܡܐ. ܩܠܝ ܚܝܠܐ ܒܣܝܡܐ. ܐܢܐ ܩܠܝ ܚܝܠܐ ܒܣܝܡܐ، ܒܣ ܠܐ ܙܐ ܠܝ مغني. ܒܣ إن شاء الله مستقبل ܐܠܐ ܐܢܝ قصايد ܕܝܝ، لأنه بصراحة ܐܢܐ ܟܢܝ ܟܬܝܒܐ كبيرة أغاني ܕܐ ܒܪܛܠܐ، ܕܐ ܟܪܡܠܫ، ܕܐ ܐܠܩܘܫ، ܕܐ ܒܓܕܝܕܐ، ܕܐ ܥܢܟܒܐ، ܠܝܬܢ ܚܕ ܙܡܪܗܢ، بصراحة، ܕܐ ܡܢܘܟ ܝܠܗ. ܐܢܐ ܕܐ ܒܩܪܢܘܟ، ܒܬܪ ܚܢܐ ܩܪܢܘܟ قصيدة ܕܥܢܟܒܐ، ܘܒܚܙܬ ܐܕܝ قصيدة ܕܐܟܝ ܝܠܗ. ܨܦܝܝ ܪܒܝ، ܗܕܝܐ ܐܢܬ ܩܡ ܥܒܕܬ ܠܢ تشويق. ܗܕܝܐ ܐܢܐ، ܠܐ ܪܒ، ܒܬܪ ܗܕܟ ܡܨܚ ܥܒܪܚ ܕܝܠܝܬܐ ܕܝܗ. ܒܣ ܐܡܪܢܘܟ بالنسبة للغلاف. بالنسبة ܠܐܝ غلاف. ܕܝܪܚ ܠܗ ܪܒܝ. ܫܒܘܩ ܠܝ ܡܪܚܫܢ ܕܐܟܝ ܕܝܢ ܡܪܚܘܫ ܠܗ ܐܢܐ. ܣܒܒ ܗܕܝܐ ܥܕܢܐ ܝܠܗ، ܝܥܢܝ ܐܝܬ ܠܝ إشارة ܡܢ ܡܝܩܪܐ ܡܦܩܢܐ ܦܠܛܚ ܚܕ فاصل. ܐܝܢܐ ܒܬܪ فاصل، ܡܚܟܝ ܠܝ ܒܘܬ غلاف، ܕܐܟܝ ܕܟܬܒܬ، ܘܒܬܪ ܗܕܟ ܐܚܢܢ ܛܠܒܚ ܕܐ ܩܪܝܬܐ، أكيد ܚܕ قراءة شعرية. ܓܘܗ ܐܝ ܕܐܡܝܪܐ ܠܘܟ إنه ܒܗܘܝܐ ܒܩܝܡܬܐ، بلحن. ܫܡܥܚ ܠܗ، ܩܝܠܐ. ܦܠܛܚ ܚܕ فاصل ܪܒܝ ܡܝܩܪܐ. ܚܙܝܢ̈ܐ ܚܒܝܒ̈ܐ، ܒܗܘܐ ܠܢ ܚܕ ܦܨܘܠܐ ܟܪܝܐ ܘܡܢܝܚܬܐ، ܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ، ܠܐ ܐܙܠܝܬܘܢ ܪܚܩܐ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ، ܟܕ ܣܪܢܐ ܕܐܗܐ ܚܠܩܬܐ ܝܠܗ ܟܘܢܫ ܡܘܫܚܬܐ ܬܚܘܬ ܫܡܐ ܒܬ ܚܕܪܢ، ܒܠܫܢܢ ܝܡܝܐ ܣܘܪܬ. ܗܪ ܗܕܟ ܐܦ ܟܘܢܫ ܡܘܫܚܬܐ أمواج لاقتناص البياض ܒܠܫܢܐ ܥܪܒܝܐ، ܘܐܪܚܢ ܝܠܗ ܣܝܘܡܐ ܐܘ ܟܬܘܒܐ ܕܐܢܝ ܬܪܝ ܟܘܢܫ̈ܐ ܕܡܘܫܚܬܐ. ܒܫܘܪܝܐ ܕܚܠܩܬܐ ܩܡ ܡܩܪܒܢ ܐܝܟ ܡܚܘܪܐ، ܐܝܢܐ ܓܘ ܣܗܡܐ ܩܕܡܝܐ ܕܝܠܢ ܕܝܠܗ ܐܦ ܒܚܢܢܐ ناقد ܘܗܪ ܗܕܟ ܡܬܢܝܢܐ ܩܨ، ܣܒܒ ܐܝܬ ܠܗ ܦܪܝܣܬܐ مطبوعات ܓܘ ܕܐܢܝ ܬܪܝ ܓܓܠ̈ܐ بهذين المجالين. ܗܕܝܐ ܬܡܡܚ ܪܒܝ ܡܝܩܪܐ ܒܘܬ ܣܪܢܐ ܕܐܗܐ ܚܠܩܬܐ ܡܫܘܪܐ ܗܘܐ ܠܢ، ܩܡ ܦܠܛܚ ܗܘܐ ܠܦܨܘܠܐ ܒܘܬ ܕܐܗܐ ܟܘܢܫ ܡܘܫܚܬܐ ܒܬ ܚܕܪܢ. سأدور. ܒܥܝܢ ܡܚܟܝܬ ܠܝ ܬܪܝ ܬܠܬܐ محاور. ܡܢܕܝ ܩܕܡܝܐ ܩܠܦܐ ܕܝܗ، ܘܡܢܕܝ ܕܬܪܝ ܚܒܝܫܬܐ مضامين ܕܝܗ، ܝܥܢܝ ܐܡܪܚ مواضيع القصائد، ܘܡܢܕܝ ܕܬܠܬܐ أكيد ܒܣܦܪܚ ܚܕܐ ܩܪܝܬܐ، ܝܥܢܝ قراءة ܡܢܗ ܕܝܗ. ܪܒܝ، طبعا ܐܝ ܟܘܢܫ ܡܫܚܬܐ، ܝܥܢܝ هي ܐܗܝ نتاج ܕ4 5 ܫܢ̈ܐ. ܝܥܢܝ ܟܡ ܓܡܥܢ ܗܢ ܐܢܝ ܡܫܘܚܝܬ̈ܐ. قسم موزون ܝܢܐ، على وزن ܡܪܝ ܐܦܪܝܡ سرياني أو نرساي وغيره، وقسم نثر ܝܢܐ. هذا غلاف ܕܐܕܝ مجموعة، حقيقة ܨܘܪܬܐ، ܐܝ ܓܪܓܪܐ ܝܠܗ، ܟܝܬ ܡܝܠܗ ܡܥܢܐ ܕܓܪܓܪܐ؟ ܐܝ ܡܢܗܪܐ ܛܠܐ ܡܬܚܙܝܢܢ ܐܦܢ ܝܥܢܝ ܒܕܐܝܩ، ܐܝ ܓܪܓܪܐ ܒܕܐܝܩ ܩܪܫܐ. ܦܝܫܬܘܢܐ ܝܥܢܝ. ܪܒܐ ܨܦܝܝ. ܦܐ، ܝܥܢܝ، ܟܐ ܣܚܒܝ ܠܗ ܬܪܝ ܚܝܘܢ̈ܐ ܐܘ ܣܘܣܘ̈ܬܐ ܛܝܡܢ̈ܐ، ܝܥܢܝ، ܛܗܡܢ̈ܐ. ܐܕܝ ܨܘܪܬܐ ܓܪܓܪܐ ܒܐܝܟܐ ܝܠܗ؟ ܒܕܝܪ ܣܗܕܐ ܡܪܝ ܒܗܢܡ ܘܚܕ ܚܨܪܐ. ܚܨܪܐ. ܬܡܐ ܟܡ ܚܙܢ ܐܝ ܘܬܘܠܝ ܘܡܣܚܒܝ ܠܗ ܨܘܪܬܐ. حقيقة ܐܢܐ، ܝܥܢܝ، مقدم شكر ܪܒܐ ܕܐ مديرية عامة الثقافة السريانية ܒܐܪܒܝܠ، ܕܛܒܥ ܠܗ ܐܕܐ ܟܬܒܐ. ܫܢܬܐ ܕ2021، ܒܘܩܬܚ ܡܕܒܪܢܐ ܪܒܝ دكتور ܪܘܒܢ ܒܝܬ ܫܡܘܐܝܠ. ܫܟܪܢ ܘܡܘܓܗܢ تحية ܕܝܠܗ ܐܗܘ، يمكن ܒخارج ܐܘ ܐܟܐ ܒܕܗܘܟ ܝܠܗ، ܕܛܒܥ ܠܗ ܐܕܐ ܟܬܒܐ ܘمقدم ܠܗ ܚܕ ܫܘܟܢܐ ܐܘ ܚܕ مقدمة ܥܘܬܕܐ ܕܐ ܐܕܝ مجموعة. نعم. ܕܝ ܠܢ ܨܘܪܬܐ ܕܩܠܦܐ ܡܘܕܝ ܗܘܐ، مضامين ܐܘ مواضيع ܕܣܗܡܐ ܙܥܘܪܐ ܕܡܘܫܚܬܐ مواضيع ܝܠܗ ܡܫܚܠܦܐ متنوعة ܝܢ ܝܠܗ ܒܚܕ اتجاه معين؟ ܐܕܝ مجموعة ܐܝܬ ܒܗ ܩܕܡܬ 100% متنوعة ܝܠܗ. ܝܥܢܝ ܐܝܬ ܒܗ سياسية، ܐܝܬ ܒܗ عن التهجير، ܐܝܬ ܒܗ عن الحب، غزل، ܐܝܬ ܒܗ عن الرثاء، ܐܝܬ ܒܗ عن الأمة، ܐܝܬ ܒܗ عن الوطن. ܝܥܢܝ ܡܐ ܕܟܒܬ موجود ܝܠܗ ܓܘܗ. وعن ܡܬܘ̈ܬܐ وإلى آخره. ܘܐܕ ܐܡܝܪܘܟ ܩܡ ܡܢܝܚܬܐ ممكن ܡܩܪܘܬ ܠܗ ܒܩܠܐ، ܝܥܢܝ بلحن، ܒܪܚܢܐ. ܫܡܥܚ. ܐܝ ܐܝܬ ܐܟܐ، ܩܪܢܘܟ، ܐܝܡܐ ܦܬܐ ܝܠܗ، ܐܦܢ ܐܢܐ ܫܡܥܢ ܡܫܡܘܥܐ، صفحة 109، 109. 109. ܫܡܐ ܕܡܫܘܚܬܐ: ܣܘܣܬܝ ܚܕܐ ܣܘܣܬܐ. ܣܘܣܬܐ. ܣܘܣܬܝ، عفواً، ܠܘܫ مناظر. ܣܘܣܬܝ، ܣܘܣܬܝ ܚܕܐ ܣܘܣܬܐ، ܡܘܒܠܐ ܠܝ ܗܘܠ ܟܠ ܕܘܟܬܐ. ܒܥܝܪܩܐ ܚܫ ܠܗ ܒܪܩܐ. ܡܐܪܬ ܓܘܒܐ ܘܕܩܘܒܐ، ܒܪܟܒܐ ܓܪܟܒܝ ܐܫܬܐ. ܠܩܛܐ ܦܝܠܐ ܕܒܫܬܐ. ܣܘܣܬܝ ܙܪܩܐ ܡܪܫܘܢܬܐ. ܟܚܠܐ ܩܛܥܢܐ ܚܛܐ ܘܛܠܘܚܬܐ. ܘܟܚܠܐ ܬܘܢܐ ܘܣܥܪܬܐ. ܘܐܢ ܒܣܬܢܐ ܓܡܘܒܠܝܠܐ ܓܪܫܐ ܢܥܘܪ ܚܕܐ ܓܪܫܬܐ. ܣܘܣܬܝ، ܣܘܣܬܝ ܚܕܐ ܣܘܣܬܐ، ܡܘܒܠܐ ܠܝ ܗܘܠ ܟܠ ܕܘܟܬܐ. ܣܘܣܬܝ، ܣܘܣܬܝ ܚܕܐ ܣܘܣܬܐ، ܣܘܣܬܝ، ܣܘܣܬܝ ܚܕܐ ܣܘܣܬܐ، ܓܡܘܒܠܐ ܠܝ ܗܘܠ ܟܠ ܕܘܟܬܐ. ܒܥܝܪܩܐ ܚܫ ܠܗ ܒܪܩܐ، ܡܪܬ ܓܘܒܐ ܘܕܩܘܒܐ. ܝܥܢܝ كتلحين ܝܥܢܝ، ممكن. ܐܝ كتلحين ܪܒܝ، ܡܢܕܝ ܩܕܡܝܐ، ܝܥܢܝ، ܡܠܐ ܚܫܚܬܐ ܚܒܪ̈ܢܐ ܕܝܗ ܗܘܠܗ ܐܝܬ ܚܕ إيقاع معين بحيث ܝܠܗ فعلاً أقرب إلى، نعم، الشعر الغنائي. ܐܝ طبعاً. ܪܒܐ ܕܘܣ. ܐܝ ܕܬܪܝ، ܐܝ ܩܝܢܬܐ، ܝܥܢܝ ܝܠܗ تراثية، ܝܠܗ مستعارة، ܝܢ، أكيد ܠܐ ܝܠܗ تأليف. ܠܐ، ܠܐ ܝܠܗ مستعارة. ܐܕܝ ܐܢܐ ܡܚܟܢܘܟ قصة ܕܝܗ. ܣܒܝ ܐܠܗܐ ܡܚܣܝ ܠܗ، ܡܚܣܢ ܢܫܘܬܘܟ. ܐܠܗܐ ܡܚܣܢ. ܥܝܫ ܠܗ 103 ܫܢ̈ܐ. ܐܠܗܐ ܡܚܣܢ. ܐܝ. ܝܥܢܝ ܐܚܢܝ ܒܝܢܐ عمراً طويل ܝܠܗ. ܒܒܝ ܥܝܫ ܠܗ 99، ܣܒܝ ܥܝܫ ܠܗ 103. ܚܟܝ ܗܘܐ ܠܝ ܣܒܝ ܘܐܢܐ ܙܥܘܪܐ، أنه ܐܝܬ ܗܘܐ ܠܢ ܣܘܣܬܐ ܒܒܝܬܐ ܙܪܩܐ، لون ܕܝܗ ܙܪܩܐ. ܫܩܠ ܗܘܐ ܠܗ ܡܢ ܒܝܬܐ ܠܐܪܥܐ ܘܡܢ ܐܪܥܐ ܠܒܝܬܐ، ܕܪܝ ܗܘܐ حمل ܐܠܗ وكذا، ܘܐܢܐ ܟܡ ذكرن أنه ܟܡ ܕܪܝ ܗܘܐ ܠܝ ܒܬܪܚ ܘܕܪܝ ܗܘܐ ܠܗ ܐܝ ܥܒܐ، فرو، ܡܚ فرو ܠܥܒܐ، ܡܛܪܐ ܗܘܐ ܘܟܡ ܟܣܝ ܠܝ ܘܒܘܫ ܓܥܪܩܐ. ܐܝ. ܐܝ. ܟܒܬ بعد ܩܪܢܘܟ؟ ܩܪܝ ܠܢ ܚܕ ܡܢܕܝ ܐܚܪܢܐ ܣܒܒ ܐܘܐ ܟܪܝܐ ܗܘܐ ܩܠܝܠ، ܗܐ، ܚܕ ܡܢܕܝ ܐܚܪܢܐ. ܩܪܢܘܟ ܥܢܟܒܐ؟ ܠܐ. ܒܪܬܘܬ ܪܒܝ ܐܝܟ ܕܟܒܬ. ܐܢܬ ܡܓܒܝ ܘܡܩܪܘ ܠܢ ܚܕ ܩܪܝܬܐ، ܩܕ ܗܘܝܐ ܐܝܟ ܛܘܦܣܐ، ܐܝܟ مثال، ܩܐ ܚܙܝܢ̈ܢ ܡܝܩܪ̈ܐ ܒܘܬ ܚܒܝܫܬܐ ܕܐܗܐ ܟܘܪܫ ܡܘܫܚܬܐ. طبعاً ܐܕܝ ܡܫܘܚܬܐ ܕܫܡܗ ܥܢܟܒܐ. بصراحة ܟܡ ܗܝܘܢܐ ܕ جماعة ܕܡܠܚܢܝ ܠܗ. وصفحة 121. ܫܠܡܐ، نعم. ܫܡܗ ܥܢܟܒܐ. ܐܝ، ܥܢܟܒܐ، ܐܝ. ܥܢܟܒܐ ܝܠܗ ܒܝܬ. ܐܝ. وبالمناسبة ܐܕܝ ܡܫܘܚܬܐ ܟܠܗ ܢܫܪܬܐ ܒمجلة ܕܐܫܘܪ ܒܢܝܦܠ، مدير عام. ܫܠܡܐ ܫܬܝܪܐ ܠܥܠܡܐ، ܥܡܟܐ ܡܠܚܡܐ ܘܕܡܐ. ܡܠܬܐ ܚܫܠܗ ܫܝܟܪ، ܟܦܫܪܐ ܦܠܓܐ ܕܦܘܡܐ. ܐܢܫ̈ܐ ܩܫܝܗܢ ܟܦܢܐ، ܐܟܐ ܐܢܫ̈ܐ ܩܫܝܗܢ ܟܦܢܐ، ܝܥܢܝ نازحين ܕܐܬܝܢ ܓܒܐ. ܐܝ، ܒܝܘܡܐ ܕداعش. ܐܢܫ̈ܐ ܩܫܝܗܢ ܟܦܢܐ، ܦܝܫ ܠܗ ܒܠܒܗܢ ܠܚܡܐ. ܩܘܪ̈ܕܝܐ ܡܫܝܚܝ̈ܐ ܚܕܐ ܐܝܕܐ ܒܐܕ ܙܒܢܐ. ܐܬܪܐ ܡܣܘܩܠܐ ܒܝܘܪܩܐ، ܡܐ ܕܐܡܪܢ ܘܡܐ ܕܐܡܪܐ، ܦܘܫ ܚܘܟܝܬܐ ܕܡܬܐ ܥܡܟܐ ܒܒܐ ܘܝܡܐ. ܚܠܘܬܐ. ܒܣܡܐ ܓܢܘܟ. ܒܥܝܬ ܩܪܬ ܚܕ ܡܢܕܝ ܐܚܪܢܐ، طالما ܝܠܗ ܟܪܝܐ ܐܢܝ ܩܪܝܬܐ؟ ܒܩܪܢ ܚܕ ܡܢܕܝ ܐܚܪܢܐ، ܣܒܒ ܗܘܠܗ ܟܪܝܐ. ܐܝܬܠܢ صفحة 107. ܡܫܘܚܬܐ ܫܡܗ ܠܒܐ ܡܕܓܠܢܐ. ܠܒܐ ܡܕܓܠܢܐ. نعم. ܝܐܠ ܠܒܐ ܚܕܐ ܝܐܠܬܐ، ܕܩܠܗ ܚܘܒܐ ܢܛܦܬܐ. ܝܐܠ ܠܒܐ ܚܕܐ ܝܐܠܬܐ، ܕܩܠܗ ܚܘܒܐ ܢܛܦܬܐ. ܝܥܢܝ ܟܒܬ، ܝܥܢܝ ܠܐ موزونة ܝܠܗ. ܠܒܐ ܡܢ ܕܡܐ ܘܦܣܪܐ، ܘܚܪܝܒܐ ܟܦܐܫ ܒܨܠܐ. ܐܫܬܪ ܐܫܬܪ ܠܗ ܡܟܘܚ ܘܫܡܐ، ܟܐܟܠ ܡܨܘܦܪܐ ܟܠ ܡܢܕܝ. ܐܫܬܝܗܢ ܐܪ̈ܥܬܢ ܡܛܪܐ، ܫܢ̈ܐ ܚܕܠܝ ܘܫܩܘܠ ܫܢ̈ܝ. ܚܠܝ ܡܟܘܣܚ ܨܘܨܝܢܐ، ܙܠܐ ܙܕܘܥܬܐ ܒܝܐܠܬܐ. ܒܝܐܠܬܐ ܬܡܐ، ܡܐ ܟܡܢ ܚܕܐ ܝܐܠܬܐ ܐܟܐ ܒܝܐܠܬܐ. ܝܥܢܝ بداية وختام نفس الوزن. ܝܠܗ ܚܕ أسلوب معين، ܒܫܪܪܐ ܩܘܪܒܐ ܝܠܗ ܐܡܪܚ ܠܗ ܡܚܪܙ ܙܡܪܝܐ، شعر غنائي. نعم. ܐܢܐ ܚܫܒܢ ܝܗܒܠܢ ܗܩܘܬܐ ܕܐܗܐ ܟܘܢܫ ܡܘܫܚܬܐ ܕܝܠܗ ܒܠܫܢܐ ܢܝܡܝܐ ܣܘܪܬ، ܠܫܢܢ ܚܠܝܐ، ܩܕ ܗܘܐ ܠܢ ܥܕܢܐ ܬܡܡܚ ܓܘ ܕܐܗܐ ܣܗܡܐ ܬܪܝܢܐ ܕܚܠܩܬܐ. ܚܨ ܩܐ ܟܘܢܫ ܡܘܫܚܬܐ ܐܚܪܢܐ ܪܒܝ ܡܝܩܪܐ ܒܥܝܬ ܚܫܒܢ ܕܐܗܐ ܐܣܚܬܐ ܐܝܬܠܢܝ. نعم. أمواج لاقتناص البياض، ܒܝܗܒܢ ܐܝܐ ܐܣܚܬܐ ܓܒܘܟ. ܡܢܕܝ ܩܕܡܝܐ ܒܥܝܢ ܚܕ ܡܢܗܪܬܐ توضيح ܒܘܬ ܫܡܐ. ܝܠܗ قصة ܓܪܫܢܐ، ܝܥܢܝ ܠܐ ܝܠܗ ܟܝܢܝܐ، غريب، ملفت للنظر. نعم. ܘܒܘܬ أيضا مضامين ܕܝܗ، ܟܡܐ ܫܩܠ ܠܗ ܥܕܢܐ ܘܠܕ ܟܡܠ ܠܗ، ܘܚܕܟܡܐ قراءات ܡܢ ܕܝܗ، ܐܢܐ ܡܢܗܪܢ. طبعا هذه مجموعة شعرية باللغة العربية، قصائد، ܝܥܢܝ ܟܡ ܓܡܥܢ، ܝܥܢܝ ܐܝܒܘ ܩܕܡܬ 10 ܫܢ̈ܐ. ܘܟܡ ܩܕܡܢܗܢ ܐܝܬ ܗܘܐ طبع مسموح باتحاد الأدباء والكتاب في العراق. فܟܡ ܩܕܡܢܗܢ وحصل له موافقة ܠܗ. ܘܟܡ ܛܒܥܢ، طبعا، ܐܟܐ، ܐܝ غلاف، ܐܢ ܡܢ ܓܒܝܗܢ ܟܡ ܨܡܝ ܠܗ ܘܟܡ ܡܘܕܝ ܠܗ. ܕܪܝܢ ܨܘܪܬܝ ܐܟܐ، ܘܟܬܒܢ ܚܕ مقطع: أبعثر بياضي على شعرة الظلام، أسرق صحوة الذاكرة، ܐܝ مقطع ܡܢ قصيدة ܝܢܐ ܕܪܝܐ. ܡܢ قصيدة. ܐܝ. ܐܚܟܝ ܡܘܪܝ ܪܒܝ ܡܝܩܪܐ، ܝܥܢܝ ܚܕ ܡܢܗܪܬܐ ܒܘܬ ܫܡܐ. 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 حقيقة ܐܢܝ قصائد ܝܢܐ موجود ܒܓܘ ܟܘܢܫ ܡܫܚܬܐ، ܕܐܕܝ مجموعة. ܐܦܢ بياض كبيرة، ܚܘܪܘܬܐ. ܘܐܦܢ ܝܥܢܝ اندفاع، ܘܐܦܢ خطف. فمختيري ܐܢܐ مقاطع ܫܩܠܝ ܡܢ ܟܠ قصيدة، أكيد ܐܝܬ ܝܥܢܝ عنوان قصيدة ܡܢ ܕܟܘ جذاب، ܝܥܢܝ نصف القصيدة الإلقاء، ونصف الإلقاء هو العنوان ܝܠܗ. عنوان جاذب متلقي. متلقي ܡܬܚܙܐ عنوان هذا ܛܝܡܢܐ ܘܝܥܢܝ ܚܕ ܡܢܕܝ ܚܠܘܝܐ، ܓܕܒܐ ܠܗ ܦܫܩܠܗ ܟܐ ܒܬ ܩܪܝ ܠܗ. فܐܝ عنوان أمواج لاقتناص البياض. ܝܥܢܝ أمواج ܡܐ ܝܠܗ أمواج؟ ܝܥܢܝ أمواج ܕܟܘ بحر. ܐܢܝ أمواج ܒܕ ܟܣܩܝ، ܝܥܢܝ ܟܣܩܝ ܥܠܝܐ ܘܢܚܬܝ. ܟܐ ܒܥܝ ܕܠܛܡܝ ܚܕ ܕܘܟܐ. فܡܐ ܡܩܬܢܨܝ؟ بياض ܕܡܝܐ، بياض. فܐܟܐ ܐܢܝ، ܝܥܢܝ، قصائد ܡܫܘܚܝܬ̈ܐ ܕܝܕܝ، ܘܟܠܗܢ ܓܥܢ̈ܐ بياض. ܝܥܢܝ ܕܐ ܒܬ ܚܙܚ قصيدة ܫܡܗ بياض يبعثر، والله ܕܚ، قصائد تبعثر الغياب يمكن، ܐܝ. ضباب في وسط أبحرة الضحايا وإلى آخره. ܝܥܢܝ ܐܢܝ ܟܠ ܚܕܐ ܐܝܬܠܗ، ܝܥܢܝ، معنى ܚܕܐ ܠܗ، ܝܥܢܝ. ܦ، ܚܕ ܡܢܕܝ، ܗܐ، ܦܩܕ، ܐܝ. ܠܝܬ ܠܝ ܡܢܕܝ ܐܚܪܢܐ، ܒܣ ܟܐܡܪܢܘܟ ܐܕܝ مجموعة ܡܛܘܠܐ ܗܠ ܕܦܛܠܐ، طبعا. ܡܐ ܐܝܬ ܗܘܐ ܠܘܟ ܥܣܩܘܬܐ، صعاب ܓܘ طبع ܕܝܗ، سواء مادية، فنية؟ ܐܢܐ من الناحية المادية، ܐܢܐ بصراحة ܐܢܐ ܚܫܒܠܝ، ܝܥܢܝ، إنه اتحاد الأدباء ܛܒܥܝ ܠܗ لحساب. ܒܣ ܐܝܓܗ ܕܟܡ طبعي ܠܗ، ܟܡ طبعي ܠܗ، ܒܣ ܚܕ ܡܢܕܝ، ܝܥܢܝ ܦܫܝܛܐ، ܡܢܝܢܐ ܦܫܝܛܐ، عدد قليل. ܐܢ ܐܝܬܢ قوانين، إنه أي مجموعة لوائح، ضوابط. ضوابط. ܡܫܕܪܬ ܠܗ ܐܝ مجموعة، ܐܢ ܟܘ ܒܘܫ ܚܝܠܐ عدد الأوراق ܕܝ ܐܢܢ ܕܟܡܝ، ܕܟܙܒܛܝ، ܫܩܠܝ ܙܘܕܐ ܐܠܝܗܝ، ܫܩܠܝ ܙܘܕܐ. تفاصيل فنية ܝܠܗ ܪܒܐ ܨܦܝܝ. ܪܒܝ ܗܪܫ ܦܐܫ ܟܣܠܘܟ ܣܒܒ ܐܢܐ أكيد ܗܕܝܐ ܒܛܠܒܢ ܕܩܪܝܬܐ. نعم. ܐܢ ܐܝܬ ܡܚܒܪܐ ܩܡ ܕܐܢܐ ܝܢ ܗܕܝܐ ܩܪܬ ܠܢ ܚܕ ܡܢܕܝ ܡܢ ܕܝܗ. ما يخالف. ܠܫܢܐ ܥܪܒܝܐ. ܩܪܢ قصيدة، ܫܡܗ، ܩܕ ܗܘܝܐ ܐܝܟ ܚܕ ܛܘܦܣܐ، ܝܥܢܝ كمثال، كنموذج ܩܐ ܚܙܝܢ̈ܐ ܚܒܝܒ̈ܐ ܒܘܬ ܚܒܝܫܬܐ، مضامين. ܫܡܗ سفر يصرخ من الأعماق. ܐܝ ܡܫܘܚܬܐ ܟܠܗ ܟܡܫܩܠܐ ܠܗ ܚܕ شاعرة مغربية، ܫܡܗ، فاطمة بوهراقة. ܥܒܕ ܠܗ موسوعة ܪܒܬܐ ܕشعراء العراق وشعراء يعني العرب. فمن ضمن ܐܢܝ قصائد ܫܩܠ ܠܗ ܐܝ قصيدة ܕܝܕܝ ܟܡܕܪܝ ܠܗ ܒܕܝ. وبصراحة ܐܢܐ ܡܚܨܠ ܠܝ ܠܗܕܝ موسوعة ܕܝܗ ب50,000 ܟܡܙܒܢܗ. يعني ܙܝܠ ܠܝ ܠܒܓܕܕ ܡܬܝܢܐ ܘܐܬܐ ܠܝ. المهم، ܟܡܢ ܓܘܗ. كتب الطين أسماءنا ليوم أسود، تبرز ملامحه لموت الخلايق. أصرخ من الأعماق لغياب العالم وانسداد آذان الحيطان. أحتار في تخمين بزوغ الضياء، أتجاوز في تحديد صور الجلادين، أنفخ في الجدران ضوء الفوانيس الغارقة بدخان المطابخ. تطفو خطواتي وسط البحر وهي تلون شكل خيالاتها المظللة. لست متأكدا من تلك الرؤية. ليمس الضوء نسائم كلماتي المضجرة بنبضات الوقت المكتوبة، حينما أترك أنفاسي مكدرة تحجزني العتمة في ليلة يتيمة لا منقذ لها، فيبقى خيالي يطل على دكة عرجاء يسمع هدير المركبات الصدئة. كي يرتوي من ظمأ أخير. بعد مجيء الأغراب ازداد عدد المسوخ في وطني. ܐܟܐ ܡܩܨܕܢ داعش. بعد مجيء الأغراب ازداد عدد المسوخ في وطني، أصبحوا يشاركونني في قهوتي ومتاعي وصمت جنازاتي، ويرقص أمام خوفي المائت. أشيائي الجميلة مهددة لزمن محشو رمادا، لأنه بالأمس تمايلت لغة العصافير لنتف ريشها في لمح البصر. أرقب بيادق شطرنج تقتحم قلعتي المنيعة، وهي تصرخ أمام آلة الحرب الصامتة. يجري في الظلام عالم سفلي محملا متاهة السجين الهارب. تبدو الضحية زلزال نبوءاتي. تطلق سحر الكلمات على عفاريت تخرج من مائدة الأحلام، أمشط موجة البحر لعزلة صحراء الليل من بركة الآلهة. أبني أسواري الرومانسية في بيت لا تدخله الشمس. كنت دائما في حلمي أحلق عاليا في دوامة أبراجي، أتطوح يمينا وشمالا حتى ينسدل المساء، وتحمر قباب الخرائب بشرارات العقبان الجائعة، لا رحمة للفريسة أينما وصلت. على حافة الموت، أصابع الليل تمشي على أبواب المدينة، تسترعي انتباه النوارس نحو خرائب نمرود العتيقة المملوءة بالأسرار. سفن تكدست كرماد السيجارة باحثة عن شطرها الآخر المليء بقلق الحصى. من يعلم طيف العرافة؟ من يعلم طيف العرافة كيف يدخن وسط الأزقة، يعتريه دخان الأبراج العالية المملوءة باليتم والرخام، وهي تعزف من قيثارة الآلهة، ترجع ساعة مطر محشوة برماد هارب، وهي تنفتل حول رؤية وداع الانتظار. الغياب يهطل إلينا سكران كساعي البريد. لن تهدأ أفكاري الماسية، ما زالت ترفرف بأجنحتها المثقلة كالأشباح تدخل في فم المومياء عبر الأحاجي المحيرة. هذا النعيق في الظلام يلف زعيق العجلات بانتظار سفر طويل في آخر الدنيا. الله، ܪܒܐ ܨܦܝܝ ܪܒܝ. ܝܥܢܝ ܒܫܪܪܐ ܝܠܗ نثر ܝܠܗ ܗܕܐ. ܝܠܗ ܡܠܐ نثر ܝܗܘܐ، ܡܠܐ ܝܥܢܝ ܦܪܝܫܐ، الكلمات مختارة بدقة وعناية، ܐܦ معاني ܕܝܗ. معاناة ܕداعش أكيد. ܐܢܐ ܠܐܟܐ ܒܥܝܢ ܒܩܪܢ ܚܕ ܡܢܕܝ ܪܒܝ، ܐܕܝܐ ܚܫܒܢ ܦܐܫ ܣܘܕܐ ܕܝܢ ܓܘܢܝܐ، عام. نعم. ܗܕܝܐ ܒܘܬ ܡܚܪܐ ܘܡܚܘܪܐ، الشعر والشاعر. نعم. ܗܕܝܐ ܟܠܗ ܒܪܢܫܐ ܓܪܥܫܝ. كل البشر ܐܝܬ شعور معين. ܒܣ ܠܐ ܟܠܗ ܐܢܫ̈ܐ ܡܨܝ ܦܝܫܝ ܡܚܘܪ̈ܐ، شعراء. ܣܒܒ ܗܘ ܕܒܥܐ ܦܐܫ شاعر، ܓܪܓ ܐܝܬܠܗ ܚܕܐ ܡܘܗܒܬܐ، ܚܕ موهبة، ܐܘ ܡܨܝܬܐ ܠܒܪܘܝܘܬܐ، قدرة على الإبداع، أن ينقل هذه المشاعر أو هذه الصور، ܚܘܫ ܐܡܪܚ، ܘܒܚܕ ܠܫܢܐ ܚܝܠܢܐ، بلغة قوية متينة، لغة رصينة. بمعنى إنه ܩܐ ܡܚܪܐ ܘܡܚܘܪܐ ܐܝܬ ܐܢܝ ܡܘܗܒܬܐ، موهبة، القدرة على الإبداع، ܘܐܝܬ ܐܢܝ ܠܫܢܐ، لغة. كلاهما مهم، كلاهما يكمل أحدهما الآخر لينتج شاعرا متميزا. ܠܐ ܡܨܚ نستغني لا عن الموهبة أو القدرة على الإبداع ولا عن اللغة. لكن الموهبة ممكن ܗܘܝܐ متفاوتة في المستوى والدرجات، واللغة أيضا. فܡܝܩܪܘܬܘܟ ܐܝܟ ܡܚܘܪܐ، ܘܐܢܐ ܐܡܝܪܝ، يعني، أكدت إنه واحد يكمل الآخر، بدون موهبة ܠܝܬ شاعر، بدون لغة ܠܝܬ شاعر. ܐܝܢܐ ܕܠܐ ܕܝܢܝ ܡܢܝܗܝ ܒܘܫ ܝܗܒܬ أهمية نسبة ܚܙܬ حتى يطلع شاعر متميز؟ سبب مئات وآلاف الشعراء ܐܝܬܢ، ܐܝܢܐ ܠܐ ܝܠܗ ܟܠܗ ܦܝܫܐ ܐܝܟ فلان ܘܐܝܟ فلان ܘܐܝܟ فلان. أن أكيد ܝܗܘܐ موهبتهم أكبر ولغتهم أقوى. ܬܐ ܡܢܝ ܡܢܗ ܒܘܫ ܥܒܕܬ اهتمام ܝܢ ܝܗܒܬ نسبة ܒܘܫ ܪܒܬܐ، مع أهمية كلاهما؟ شاكرنا ܝܘܚ لهذا السؤال، السؤال ذكي بصراحة. يعني ܐܝܒܢ ܕܐܡܪܚ موهبة ܫܩܠܐ 60 ܡܢ 100، يعني 60%. ܡܐ ܡܥܬܡܕܐ؟ ܡܥܬܡܕܐ الخيال ܕܐܢܫܐ، شاعر، وإحساس ܕܝܗ، ܘܡܐ ܟܫܩܠ ܡܢ بيئة، طبيعة. يعني ܚܙܝܬ ܗܘܐ ܐܢܝ شعراء ܩܕܡܝܬܐ ܟܙܘܠ ܠܗܘܢ الجزيرة، منطقة الجزيرة، حتى ܕܝܠܦܝ ܗܘܘ، ܕܚܦܙܝ ܗܘܘ ألفاظ، ܡܐ ܡܚܟܝ ܗܘܘ ألفاظ، حتى ܕܝܕܥܝ ܕܥܒܕܝ قصايد. ܝܕܥ ܥܒܕܚ. فܐܢܐ ܐܕܝ موهبة، إنسان مهما ܬܗܘܐ ذكي، يعني شاعر مهما ܬܗܘܐ ذكي، ܠܐ ܟܒܪܙ ܒموهبة ܕܝܗ ܕܝܠܗ أساس، إلا لازم ܐܝܬܢ موارد أخرى. ܡܝܢܐ؟ ܕܩܪܐ. أولا، المطالعة. أولا ܕܩܪܐ، ثانيا صقل موهبة ܕܝܕܗ. صقل ܠܗ ܡܗܝ، يعني ܐܝܬܠܘܟ إلقاء، ܐܝܬܠܘܟ اختيار الألفاظ، تكثيف. يعني ܐܢܐ ܕܐܟܝ ܒܕܪܢ جمل قصيرة بحيث ܬܗܘܝ معنى مجلجل ܪܒܐ. ܝܕܥ ܥܒܕܚ؟ فمكملة ܝܠܗ، يعني ܐܕܝ الموهبة ܐܡܝܪܢ 60%، 40% ܡܐ ܟܦܐܫ؟ ܠܫܢܐ. ܦܐܫ لغة. هوية ܕܐܢܫܐ ܘܠܫܢܐ ܕܝܗ ووطنيته وثقافته. ܕܪܝ ܠܗ ܒܐܕܐ ܡܢܕܝ. لأنه ܐܚܢܝ ܐܡܝܪܢ واحد زائد واحد اثنين، يعني موهبة ولغة، ܬܪܘ اثنين، ܟܡ كامل آخر. ܕܐܟܝ مثلا سريانية وعربية ܚܘܬܐ ܝܢܐ، ܐܢܝ نفس ܡܢܕܝ ܝܢܐ، هذا توأم ܝܢܐ. ܐܠܐ ܟܘ ܬܪܘ اثنين، ܠܐ ܚܫܒܢ ܕܡܛܐ ܐܢܫܐ ܠܡܢܕܝ ܕܟܒܝ. ܐܝ. ܣܦܪܐ ܒܝܟ ܕܟܬܒܬ ܒܠܫܢܐ ܝܡܝܐ ܕܣܘܪܬ. ܡܘܫܚܬܐ، ܘܗܪ ܒܗܘ ܥܕܢܐ ܟܬܒܬ ܒܠܫܢܐ ܥܪܒܝܐ ܡܘܫܚܬܐ، ܪܥܫܬܐ ܦܪܝܫܬܐ ܟܠ ܚܕ ܡܢܗ ܐܢ ܡܚܘܪܐ، ܗܪ ܗܘ ܡܚܘܪܐ ܝܠܗ، ܐܢ ܣܘܪܝܬܐ ܝܠܗ، ܘܠܫܢܐ ܝܠܗ أداة، وسيلة. ܪܒܝ، ܐܢܐ ܐܢ ܟܬܒܢ ܒܣܘܪܝܢܝ، ܐܢ ܟܬܒܢ بعربي، ما ܝܠܗ مانع، يعني، ما ܝܠܗ مانع. بالعكس، أنه حاصل تنوع. يعني ܚܙܝ ܕܐܗܐ مثلا ܐܝܬ ܩܪܬ قصة أو رواية، ܟܬܒܐ ܕܪܬ ܩܡܘ ܩܪܬ، تمام؟ ܐܢܐ ܐܝܬ ܚܪܬܐ طريقة، لابتوب وقصص موجودة ܝܢܐ، إما ܒܫܡܥܢ ܗܢ، حتى ܐܢܝ ܕܠܐ ܡܪܝ، ܗܐ؟ أو ܒܩܪܝܢ ܗܢ. فܐܢܐ مختصري ܒܗܕܝ حالة، مختصري وقت ومختصري نظر، مقتصد بالنظر. فܐܟܐ ܕܝܬ ܟܡܬ أنه لغة سرياني ولغة كذا ܘܩܝ عدة لغات، بالعكس. ܐܢܐ ܠܐ ܐܡܝܪܐ ܩܝ ܪܒܝ ܡܚܠܝܬܐ، ܒܠܟܐ ܕܠܐ ܙܐ ܠܝ ܡܡܛܢܐ. سؤال، ܠܐ ܐܡܝܪܐ أنه ܐܝܬ مانع. ܠܝܬ مانع. ܠܝܬ مانع. ܘܠܐ ܐܡܝܪܐ ܩܝ لماذا؟ ܠܐ، ܐܡܪܢ ܡܐ ܒܫܥܪܬ، يعني فرق، ܐܝܬܢ فرق أنه مثلا ܟܬܒܬ ܒܠܫܢܐ ܣܘܪܝܝܐ ܘܒܠܫܢܐ ܥܪܒܝܐ، أو ܠܫܢܐ ܩܘܪܕܝܐ. ܐܝܬܢ فرق ܚܕ ܣܦܪܐ ܟܬܒܐ ܠܫܢܐ ܕܝܗ ܝܠܗ ܐܢܓܠܣܢܝܐ، ܟܬܒ ܒܐܢܓܠܣܢܝܐ ܘܟܬܒ ܒܦܪܢܣܝܐ. يعني لغة ܐܝܬ ܠܗ تأثير التعبير عن المشاعر، ܐܘܐ ܒܘܩܪܐ ܕܝܗ، ܘܐܠܐ ܠܝܬܢ أي مانع. فرق ܠܝܬܢ، ܒܣ ܐܝܬܢ ܚܕ ܡܢܕܝ، ܚܕ ܢܘܩܙܐ. أنه باللغة السريانية قصيدة ܐܢ ܡܬܪܓܡܬܐ ܦܩܕܐ ܩܝܡܬܗ. موضوع الترجمة، يعني ترجمة. ܦܩܕܐ ܩܝܡܬܗ، يعني ܠܐ ܟܐ ܗܘܐ معنى ܕܝܗ. بينما ܐܢܐ ܡܣܙܓܘܪܢ ܓܘܗ. بالنسبة للعربي مختلفة عن السرياني. يعني قصيدة بعربي ܡܬܪܓܡܬܐ ܠإنجليزي، ܠܐ ܟܐ ܦܩܕܐ ܩܝܡܬܗ. ܦܝܫܐ، لأنه بعربي، يعني، ܐܝ ܒܕܡܢܘܟ معاني وكلمات ܒܘܫ ܚܝܠܢܐ من اللغة السريانية. يعني مثلا كلمة ܚܕܐ بعربي، باللغة العربية، ܟܐ ܝܗܒܠܘܟ عدة معاني. بينما بالسريانية، يعني، ܒܘܫ ܡܬܚܡܬܐ ܝܠܗ، محددة ܝܠܗ، ܒܪܝܢܬܐ ܝܠܗ، ܒܪܝܢܬܐ ܝܠܗ ܬܐ ܘܪܥܝܢܐ. ܣܒܪܐ ܪܒܝ ܐܚܢܢ ܐܕܝܘܡ ܝܘܡܐ ܐܝܟ ܥܡܐ، ܝܥܢܝ ܥܡܐ ܐܡܪܚ ܫܪܫܝܐ، شعب أصيل، ܥܡܐ ܕܐܝܬܠܗ ܡܕܝܢܝܘܬܐ، حضارة وتاريخ. ܓܘ ܟܠܗ ܓܓܠܐ ܝܘܚ متميزين في مختلف المجالات، ܘܡܢܝܗܝ ܣܦܪܘܬܐ ܘܡܪܕܘܬܐ بكل أنواعها. ܐܕܝܘܡ ܝܘܡܐ ܐܚܢܢ ܓܪܓ ܗܘܚ ܝܪ̈ܘܬܐ ܫܪܝܪ̈ܐ، ܝܥܢܝ ورثة ܕܐܟܝ ܕܐܡܪܚ مستحقين إنه ܗܘܚ ورثة ܕܐܢܝ ܐܢܫ̈ܐ ܪܒܐ. ܥܠܝܡ̈ܐ ܕܝܢ ܕܐܕܝܘܡ ܝܘܡܐ، ܐܢ ܕܝܠܗ ܡܚܘܒܐ ܐܙܠܝ ܒܐܘܪܚܐ ܕܣܦܪܘܬܐ ܘܡܪܕܘܬܐ، ܐܢ ܗܘܝܐ ܒܬܘܢܝܬܐ قصة، ܐܢ ܗܘܝܐ ܒܒܘܚܢܐ نقد، ܒܡܚܪܐ شعر، ܡܢ ܢܣܝܘܢܐ، ܡܢ تجربة ܕܡܝܩܪܘܬܘܟ ܐܢܬ، ܡܐ ܝܗܒܬ ܠܗܘܢ نصيحة، ܝܥܢܝ ܡܐ ܛܠܒܬ ܡܢܝܗܝ؟ ܐܝ ܟܕ، ܝܥܢܝ ܕܫܬܐ ܕܢܝܢܘܐ ومناطق ܐܚܪܢܐ ܐܢܝ ܕܝܢܐ ܚܪܕܘܢܢ، مشهد الشعري جدا راقي ܝܠܗ. أكيد. لكن ܥܣܩܐ ܡܐ ܝܠܗ؟ دعم ܠܝܬܢ. دعم مادي أم معنوي؟ دعم مادي ومعنوي. ܠܝܬܢ ܕܐܢܝ شباب. ܝܥܢܝ مثلا مثال بسيط. ܝܥܢܝ شاعر جميل الجميل ܟܕܬ ܥܒܕ ܠܗ منتدى بغديد الثقافي. تقريبا 20 شاب بطرح. شاب كاتب شعر، شاب شعبي، شاب قصة، مسرح إلى آخره. ܘܟܘܕܝ نشاطات ܘܒܪܙܝ ܐܢܝ نشاطات ܕܝܗܝ بقنوات ܝܥܢܝ. لكن ܟܕ ܚܙܝܢ ܠܝܬ ܚܙܝܢ، المهم. ܚܙܝܢ ܚܕ ܣܗܡܐ ܡܢ. ܐܝ. ܐܢܝ شباب، ܝܥܢܝ ܐܢܐ ܐܢ ܟܘܝ ܠܝ إمكانية باعتبار كرائد ܝܥܢܝ، ܒܥܒܕܢ خد مركز ثقافي، ܡܠܦܢ ܐܢܝ شباب وزن، ܡܠܦܢ وزن سرياني، وزن العربي. وحتى ܕܪܚܫܝ ܠܩܕܡܐ. ܝܥܢܝ ܩܝܠܐ ܐܬܐ ܐܢܐ كبيرة شباب ܟܐܬܐ ܟܡܪܓܥܝ ܠܝ، ܝܥܢܝ ܟܒܥܝ ܕܝܠܦܝ، ܟܒܥܝ ܕܡܣܬܦܝܕܝ، ܬܝܒܢ ܝܥܢܝ معلومات. مثلا ܟܘ ܟܬܝܒܐ ܡܢܕܝ غلط، ܟܡܪܢ ܐܝ غلط ܝܠܗ، ܐܝ لازم ܗܕܟ ܥܒܕܬ، ܐܝ لازم ܗܕܟ. ܡܫܓܥܢܗ. ܦܚܙܝ ܠܘܟ، ܦܐܚܢܝ ܝܥܢܝ الخميرة، ܘܗܕܝ خميرة ܐܢ ܙܠܗ ܚܠܨ ܠܗ، فاسد ܟܠ ܡܢܕܝ. ܝܥܢܝ ܕܐܟܝ ܝܠܗ ܡܠܚܐ، ܡܠܚܐ ܐܕܝ ܒܕܪܬܐ، حاصل ܗܕܐ ܡܢܕܝ. أكيد، ܪܒܐ ܨܦܝܝ، ܪܒܐ ܫܪܪܐ. ܐܝܐ ܝܠܗ ܚܕ ܩܪܝܬܐ، ܚܕ دعوة ܩܐ ܣܢܕܬܐ ܕܐܢܝ ܥܠܝܡ̈ܐ، ܝܥܢܝ ܐܢ ܗܘܝܐ ܡܢ ܓܒܢ̈ܐ ܐܡܪܚ ܪܘܫܡܝ̈ܐ، ܚܘܟܡܝ̈ܐ ܐܘ ܡܢ ܫܘܬܐܣ̈ܐ ܕܥܡܢ، ܘܫܘܬܐܣ̈ܐ ܓܘܢܝ̈ܐ ܕܝܨܦܝ ܒܘܬ ܡܪܕܘܬܐ ܘܣܦܪܘܬܐ. ܨܦܝܝ ܪܒܝ ܡܝܩܪܐ، ܐܚܢܢ ܡܛܐ ܠܢ ܠܚܬܡܬܐ ܕܐܝܐ ܚܠܩܬܐ. ܗܘܝܬ ܟܒܝܪܐ ܒܣܝܡܐ، ܗܘܝܬ ܪܒܐ ܒܣܝܡܐ ܕܐܦ ܐܬܐ ܠܘܟ ܩܛܥ ܠܘܟ ܚܕܐ ܐܘܪܚܐ ܡܢ ܢܝܢܘܐ ܗܠ ܐܪܒܝܠ، ܘܡܢܗܪܘܟ ܩܐ ܠܢ ܒܘܬ ܕܐܢܝ ܦܪ̈ܝܣܬܐ ܕܡܝܩܪܘܬܘܟ. ܒܥܝܬ ܝܗܒܬ ܚܕ ܡܡܠܠܐ ܐܚܪܝܐ، ܚܕ كلمة أخيرة ܩܕܡ ܕܚܬܡܚ؟ نعم. بصراحة، ܐܢܐ ܝܥܢܝ ܟܒܥܢ ܕܡܘܓܗܢ شكر ܪܒܐ ܘܫܘܟܢܐ ܕܐ قناة العراقية السريانية ܘܕܐ ܚܕܠܘܟ بالأخص. لأنه بصراحة ܓܗܕ ܚܝܠܐ ܘܟܡ ܚܒܪܬ ܘܟܒܥܬ ܒܢܝ ܐܘܡܬܘܟ إنه ܬܗܘܝ ܩܕܡܝܐ ܘܕܐܬܝ ܕܡܫܪܟܝ. لكن مع الأسف ܝܥܢܝ ܐܝܬܢ ܐܢܫ̈ܐ ܟܐܬܝ ܘܐܝܬܢ ܐܢܫ̈ܐ ܠܐ ܟܐܬܝ، على كل ܟܠ ܚܕ ܘظروف ܕܝܗ. ܐܚܢܝ ܟܡܫܓܥܚ شباب. أكيد. ودائما ܐܢܐ ܒܝܬܝ ܦܬܝܚܐ ܝܠܗ، ܐܝ ܚܕ ܕܟܡ ܚܒܪܝ ܕܟܒܥܝ ܐܝ ܡܢܕܝ ܐܢܐ حاضر ܝܘܢ. ܝܥܢܝ حتى ܚܝܠܐ جماعة ܐܢܐ ܠܐ ܟܒܥܢ ܝܥܢܝ ܕܡܕܚܢ ܒܪܘܚܝ. ܝܥܢܝ ܚܕ شخص ܪܒܝ، شاعر ܪܒܐ ܝܠܗ، ܦܘܠܘܣ ܫܠܝܛܐ. ܫܠܡܐ ܚܕܠܗ. ܟܡ ܚܒܪܝ ܟܡ ܐܡܪ ܐܝܬ ܠܝ مجموعة شعرية ܟܒܥܢ ܕܡܨܠܚܬ ܠܝ ܠܗ بلغة. ܟܡ ܐܡܪܢ ܡܫܕܪ ܠܗ، ܟܡ ܫܕܪ ܠܗ، ܟܡ ܟܡܠܢ، ܟܡ ܥܒܕܢ ܐܝ تكرار ܕܝܗ موجود ܘܐܝ غلط ܟܠܗ ܟܡ ܪܕܒܢ، ܟܡ ܫܩܠ ܠܗ، ܟܡ طابع ܠܗ رجل. ܝܥܢܝ ܓܘܪܐ ܪܒܐ ܠܩܐ شباب كذا، ܝܥܢܝ مساعدة. ܝܥܢܝ ܐܢܐ مستعدين، ܝܥܢܝ ܐܝ ܚܕ ܕܐܝܬ ܠܗ ܡܢܕܝ ܐܢܐ ܡܨܠܚܢ ܚܝܠܐ ܡܢܕܝ، ܝܥܢܝ حتى ܝܥܢܝ بالاتحاد. ܒܣܝܡܐ ܪܒܝ، أكيد ܐܝܟ ܕܐܡܪܝ ܒܠܫܢܐ ܥܪܒܝܐ ما تقصر. ܟܒܝܪܐ ܗܘܝܬ ܒܣܝܡܐ. تسلم. ܡܢܕܝ ܐܚܪܢܐ ܪܒܝ، ܐܝܐ ܗܘܐ رسالة ܕܒܝܬ ܗܘ ܡܡܛܬ ܗܘܐ ܠܗ. ܗܘܝܬ ܒܣܝܡܐ ܪܒܐ ܪܒܝ، ܡܢܕܪܫ ܒܬܢܢ ܩܘܒܠ ܛܝܒܘܬܐ ܘܬܘܕܝ ܣܓܝ ܩܐ ܡܝܩܪܘܬܘܟ ܕܗܘܐ ܠܘܟ ܥܡܢܝ. ܒܚܝܠܐ ܕܐܠܗܐ ܝܗܘܐ ܚܕܐ ܚܠܩܬܐ ܒܣܝܡܬܐ، ܩܡ ܝܗܒܚ ܠܗ ܐܢܐ ܟܬܒ̈ܐ ܗܩܘܬܝܐ ܒܘܬ ܡܢܗܪܬܐ، ܘܒܪܝܢܬܐ ܝܠܗ ܒܗܘܐ ܠܢ ܚܕ ܐܪܚܢܬܐ استضافة ܐܚܪܬܐ ܒܕܥܬܝܕ، طالما ܝܥܢܝ ܝܘܬ معطاء، ܕܐܟܝ ܕܐܡܪܚ ܠܗ ܒܥܪܒܝܐ ما شاء الله، ܚܘܠܡܢܐ ܛܒܐ ܘܚܝܪܝ ܐܚܪܬܐ ܦܪ̈ܝܣܬܐ ܒܕܥܬܝܕ ܒܙܘܕܐ. ܒܣܝܡܐ ܪܒܐ. ܒܣܝܡܐ ܪܒܝ. شكرا، شكرا. ܟܠ ܐܝܩܪܐ. ܚܙܝܢ̈ܐ ܡܝܩܪ̈ܐ، ܣܒܪܢ ܕܡܘܪܚܢ ܥܡܢ ܚܕܐ ܥܕܢܐ ܪܒܐ ܒܣܝܡܬܐ ܓܘ ܕܐܗܐ، ܐܡܪܚ ܡܙܠܐ مسيرة ܣܦܪܝܬܐ ܘܡܪܕܘܬܢܝܬܐ ܘܬܚܒܐܝܬ ܡܚܪܝܬܐ الشعرية ܥܡ ܐܪܚܐ ܕܐܗܐ ܚܠܩܬܐ، ܣܦܪܐ ܡܝܩܪܐ ܕܝܗܘܐ ܒܚܢܢܐ ܘܡܬܢܝܢܐ ܘܡܚܘܪܐ ܟܪܝܡ ܐܝܢܐ. ܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.